ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ག་སྟེང་ངི་ཞུ་ནའི་དེས་ཀི་སྒྲོལ་མ་ནེ་གནས་ཚུལ་གུན་སན་ན་ཛད། Drugs Controller General of India ཕྱོགས་ནེ་ཀོ་ཝིཌ་19་ཝེག་སིན་ཉིས་ཀོ་བི་ཤིལ་དང་ཀོ་བེག་སིན་དུས་སྐབས་ཟུར་པའི་ནང་བཀོལ་ནང་འགྲིག་ཅེས་སི་གནང་བ་སལ་ཏེ་ནོག། ཀོ་ཝིཌ་ཝེག་སིན་ཉིས་དུས་སྐབས་ཟུར་པའི་ནང་བཀོལ་ནང་འགྲིག་ཅེས་སི་གནང་བ་ཐོབ་ཁན་བོའི་ཀ་སྲིད་བློན་ནེ་རྒྱ་གར་ཀོ་ཝིཌ་ནད་མེད་ཁན་དང་ཁམས་བཟང་ཅན་གྱུར་ཅེས་སི་ལམ་མི་ཀ་ལེབས་ཏེ་ནོག་མོལ་ཏོག། རྒྱལ་ཁབ་བི་ནང་ང་ཀོ་ཝིཌ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96་དང་བཅུ་ཟུར་གཅིག་དྲུག། ཡང་ལ་དྭགས་སི་ནང་ཀོ་ཝིཌ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96་གི་ཀ་ཡོད་དེ་ནོག། སན་ཁན་ལྷན་རྒྱས་ཀོ་ཝིཌ་19་ནད་ཡམས་འགོག་ཐབས་སི་ཕི་ཡ་ཚང་མ་གཅིག་སོང་སྟེ་ལས་ཚེར་ཧྲུལ་ལིན་ཅིག་བཏང་ངེ་ནོག། ང་ཏང་གུན་ཡང་ཁ་རས་སྐབས་ཏེ་དུག་ཅེས་ལག་པ་གཙང་མ་བོར་ཅེས་དང་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་སི་ཐབས་ལམ་ལ་མོ་གསུམ་ལག་ལེན་ནི་ནང་ཁྱོང་ཨིན། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་ཛད། Drugs Controller General of India, DCGI ཕྱོགས་ནེ་ཀོ་ཝིཌ་19་ཝེག་སིན་ཉིས་Serum Institute of India ཀོ་བི་ཤིལ་དང་Bharat Biotech ཀོ་བེག་སིན་གུན་དུས་སྐབས་ཟུར་པའི་ནང་བཀོལ་ཅེས་སི་གནང་བ་སལ་ཏེ་ནོག། འི་ཝེག་སིན་ཉིས་ལ་གནང་བ་སལ་ཅེས་སི་ཁྱབ་བསྒྲགས་དེ་རིང་སྔ་ཏོག་ག་གསར་སྤེལ་ཚོགས་པ་ཞིག་བོས་ཏེ་Drug Controller General of India VG Swamy མཛད་དེ་ཨིན་ནོག། DCGI ཤད་ཁན་ནང་བཞིན་འི་ཝེག་སིན་གུན་ནི་ཀ Central Drugs Standard Control Organization ནི་གནང་བ་སལ་ཁན་བོ་ Subject Expert Committee སྤ་སྤེ་མཛད་དེ་དུས་སྐབས་ཟུར་པའི་ནང་བཀོལ་ཅེས་སི་གནང་བ་སལ་ཏེ་ནོག། སྲིད་བློན་ན་རེན་དར་མོ་དི་ DCGI, Serum Institute of India དང་ Bharat Biotech གུན་ལ་ཝེག་སིན་གུན་དུས་སྐབས་ཟུར་པའི་ནང་བཀོལ་ནང་འགྲིག་ཅེས་སི་གནང་བ་ཐོབ་ཁན་བོའི་ཀ་སྲིད་བློན་ནེ་རྒྱ་གར་ཀོ་ཝིཌ་མེད་ཁན་ནི་དང་ཁམས་བཟང་ཅན་གྱུར་ཅེས་སི་ལམ་མི་ཀ་ལེབས་ཏེ་ནོག་མོལ་ལིན་ཅིག། ཁོང་ངི་རྒྱལ་ཁབ་བི་ཁྲོམ་མི་ཚང་མ་བརྩོན་འགྲུས་ཅན་ཚན་རིག་པ་དང་ཨི་ནོ་ཝེ་ཊར་གུན་ལ་བཀྲ་ཤིས་བདེ་ལེགས་ཞུས་ཏེ་སྐུ་ཞབས་ན་རེན་དར་མོ་དིའི་ཊུ་ཝིཊ་བརྒྱུད་དེ་ནད་ཡམས་མི་རྒྱབ་འགལ་ལ་ལས་ཚེར་ཧྲུལ་ལིན་ཡོད་ཁན་བོའི་ཀ་འི་བོ་ཁག་ཆེན་མོ་ཞིག་ཡོང་ཅེས་ཨིན་ནོག་མོལ་ཏེ་ཡོད་དེ་ནོག། སྲིད་བློན་ནེ་དུས་སྐབས་ཟུར་པའི་ནང་ང་བཀོལ་ནང་ཆོག་ཅེས་སི་གནང་བ་ཐོབ་ཁན་ཝེག་སིན་ཉིས་ཀོ་ Made in India ཨིན་ཁན་བོའི་ཀ་རྒྱ་གར་པ་ཚང་མ་ལ་དཔའ་ངམ་ཚོར་དགོས་མོལ་ཏེ་ཡོད་དེ་ནོག། ཁོང་ངི་ང་ཏང་ཚན་རིག་པ་གུན་ནི་ཨཱཏྨ་ནིར་བྷར་བྷ་རཏ་ཏེ་རྒྱ་གར་རི་རྨི་ལམ་འདྲན་འདྲ་ཅོས་ཏེ་ནོག་མོལ་ཏོག། སྲིད་བློན་ན་རེན་དར་མོ་དི་ཌོག་ཊར་ཁམས་བདེ་ལས་བྱེད་པ་ཚན་རིག་པ་པུ་ལིས་གཙང་སྦྲ་ཅོ་ཁན་ལས་བྱེད་པ་དང་ཀོ་རོ་ན་ཝོ་རི་ཡར་ཚང་མ་ལ་དཀའ་ལས་ཅན་ནི་དུས་སི་ནང་ཕྱག་ལས་གང་ཤན་མཛད་ཅེས་དང་མི་མང་པོའི་སྲོག་སྐྱོབ་ཐུབ་ཁན་བོ་དུས་རྒྱུན་ཚང་མའི་ཡིད་ལ་ལུས་ཤེས་ཨིན་ནོག་མོལ་ཏོག། ཀོ་ཝིཌ་19་ཝེག་སིན་དང་འབྲེལ་ཏེ་ཨེམས་ལྡི་ལིའི་ངེས་སྟོན་པ་ཌོག་ཊར་གུ་ལེ་རི་ཡའི་ཨི་ཟུག་མོལ་ལ་མཛད། Namaste, I'm Dr. Guleria, and we have the vaccine which is going to be available with us soon, and hopefully with that the pandemic will come to an end. At this point in time, I'd like to share some very important factual information with you. I know that many of you have some questions as far as the vaccine is concerned, and let's try and address some of them. Yes, vaccine trials are under different stages of finalization. Many of the vaccines are in the phase 3 trial and they're almost complete. So once regulatory clearances are given by the regulatory authorities, the Government of India is all geared up to launch these vaccines for COVID-19. For more information and updates, do visit the Government of India website, www.mohfw.gov.in. ཌོག་ཊར་ནོར་ལྡན་འོད་ཟེར་རི་དང་ཧུན་དར་རི་ནང་ང་N95 མཱསཀ་ 700 ཙམ་ནུབ་རའི་ SDM མ་མད་ཡུ་སུབ་བི་ཕྱག་ག་སྟད་དེ་ནོག། ཡང་སབ་ཌི་བི་ཞན་ནུབ་རའི་ལས་བྱེད་པ་གུན་ལ་མཱསཀ་ཡང་ན་ཁ་རས་བགོས་ཏེ་སལ་ཏེ་ནོག། འི་དུས་ SDM ཌོག་ཊར་ནོར་ལྡན་འོད་ཟེར་ལ་འི་ཙོགས་སི་ཕྱག་ལས་སི་ཕི་ཡ་ཐུགས་རྗེ་ཆེ་ཞུས་ཏོག། Moravian Christian Community གླེ་ཕྱོགས་ནེ་སྐུ་ཞབས་རིག་འཛིན་བསམ་འཕེལ་ལི་གོ་ས་སྤར་ཏེ་རྒྱ་གར་གཞུང་ངི་ནང་ཇོ་ཨིན་སེ་ཀེ་ཊི་རི་གོ་ས་བསྣམས་ཤེས་ལ་བཀྲ་ཤིས་བདེ་ལེགས་དང་ཡོང་ཅེས་ཅན་ནི་དུས་སི་ཕི་ཡ་ཡིད་སྨོན་བཟང་པོ་སྔོན་འཇུག་ག་མཛད་དེ་ནོག། འི་གནས་ཚུལ་གུན་ངེ་ཞུ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་སན་ཅེས་ལ་ཕུལ་ལིན་ཅིག་བཏང་ཨིན། མིག་ནེ་མི་མཐོང་ཅེས་སི་ཀོ་རོ་ན་བྷའི་རས་སི་ནད་འབུ་ཆུང་ངུན་ཞིག་གི་བཞེས་ཏེ་ང་ཏང་ངི་ལུས་དང་སེམས་ཉིས་ཀོ་ཤུགས་མེད་ཅོ་ཨིན་ནང་ང་ནོག། གལ་ཏེ་སེམས་ཤུགས་མཐོན་པོ་བོར་ན་འི་ཚེ་ལེན་ནད་འབུའི་གདོང་ལེན་པོ་ལྷ་མོ་ཉམ་པོ་ཅོ་ཐུབ་ཨིན་ནང་ང་ནོག། ཨིན་ནའང་འགོག་ཐབས་སི་ཕི་ཡ་ཁ་རས་བཏགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་དང་ས་བོན་ཉམ་པོ་ཕྱག་བསིལ་ཡང་ཡང་མཛད་དེ་བཞུགས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་དང་མཚན་ལ་སྤེལ་མཁན་གསར་སྤེལ་ཡི་གེ་ནང་བཞིན་ཁམས་བདེ་ལས་ཁུངས་ལ་དང་པོ་ཟི་ཊིབ་རི་པོརྚ་25འཕྲོད་དེ་ནོག། ཡང་འི་རི་པོརྚ་ཚང་མ་ལེན་ནེ་ནོག། གླེ་རྫོང་ཁམས་བདེ་དཔོན་པོ་ཆེན་མོ་པོ་ཟི་ཊིབ་རི་པོརྚ་25འཕྲོད་མཁན་ནི་ནང་ནེ་20ཀོ་བིཌ་ལེབ་ལེ། གཅིག་ཊྲུ་ནེཊ་ཡང་བཞི་དི་ཧ་ལེབ་ལེ་ནེ་འཕྲོད་དེ་ནོག། ཕྱོགས་གཞན་ཅིག་ནེ་དང་ཀོ་བིཌ་ནད་པ་10རྒྱལ་ཏེ་ཕུད་དེ་ནོག། རྒྱལ་མཁན་ནད་པ་ཚང་མའང་ལེན་ནེ་ནོག། དང་ནད་པ་སོ་མ་25ངོ་རྟགས་ཆ་ཅེས་དང་ནད་པ་10རྒྱལ་ཏེ་ཕུད་དེ་སྟིང་ནེ་ལ་དྭགས་སི་ནང་ཀོ་བིཌ་ནད་པའི་ཨེག་ཊིབ་གྲངས་ཀ་261ཡོད་དེ་ནོག། འི་ནང་ནེ་250ལེ་ནེ་དང་11ཀར་གིལ་ནེ་ནོག། དག་ས་རིང་ལ་ནད་པ་17ལ་ལེ་ནང་ངི་ཀོ་བིཌ་སྨན་ཁང་ངི་ནང་སྨན་བཅོས་འགྲུལ་ལིན་ཡོད་དེ་ནོག། ཧོམ་ཨའི་སོ་ལེ་ཤན་ལ་ནད་པ་172ལེ་ནང་ང་དང་10ཀར་གིལ་ལི་ནང་ང་ཀོ་བིཌ་ཀེར་སེན་ཊར་ལེ་ནང་ང་ནད་པ་44དང་གཅིག་ཀར་གིལ་ལི་ནང་ང་ཡང་ལེ་ནང་ངི་ཕེ་སི་ལི་ཊི་ཨའི་སོ་ལེ་ཤན་སེན་ཊར་རི་ནང་ང་ནད་པ་16བོར་ཏེ་ཡོད་དེ་ནོག། ལ་དྭགས་སི་ནང་ང་དག་ས་རིང་ལ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96གི་ཀ་ཡོད་དེ་ནོག། རྒྱ་གར་རི་ནང་ང་ཀོ་བིཌ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96དང་བཅུ་ཟུར་གཅིག་དྲུག་གི་ཀ་ཡོད་དེ་ནོག། བུད་ཁན་ནི་ཆུ་ཚོད་24རིང་ལ་ཀོ་བིཌ་ནད་པ་20963རྒྱལ་ཏེ་ནོག། ཁམས་བདེ་བློན་ཁུངས་སི་བཤད་ཁན་ནང་བཞིན་ནད་པ་རྒྱལ་ཁན་གུན་ནི་གྲངས་ཀ་9,927,310ལེབས་ཏེ་ཡོད་དེ་ནོག། ཡང་རྒྱལ་ཁབ་བི་ནང་ང་ནད་པ་ཡོད་ཁན་གུན་ནད་པ་རྒྱལ་ཁན་ནི་ནང་ནེ་བརྒྱ་ཐོག་ནེ་གཉིས་དང་བཅུ་ཟུར་གསུམ་དགུ་ཡང་ན་དག་ས་རིང་ལ་ཨེག་ཊིབ་ཀེས་ 2,047,220ཡོད་དེ་ནོག། བུད་ཁན་ནི་ཆུ་ཚོད་24རིང་ལ་མི་འདའ་18,177ནི་ནང་ང་ཀོ་རོ་ན་བྷའི་རས་ནད་འབུ་འབྱོར་ཏེ་ཡོད་ཁན་ངོ་རྟགས་སོང་སྟེ་ནོག། བློན་ཁུངས་སི་བཤད་ཁན་ནང་བཞིན་ཊེསྚ་ཊ੍རེཀ་དང་ཊ੍ރིཊ་དི་བྱས་ཏེ་རྒྱལ་ཁབ་བི་ནང་ང་ནད་པ་རྒྱལ་ཅེས་མང་ང་དང་ཤི་ཆད་ཉུང་ང་ཆེན་ཞིག་དང་ཨིན་ནོག། དག་ས་རིང་ལ་རྒྱ་གར་རི་ནང་ང་ཀོ་བིཌ་དི་བྱས་ཏེ་ནད་པ་ཤི་ཆད་དི་ཚད་བརྒྱ་ཐོག་ནེ་གཅིག་དང་བཅུ་ཟུར་བཞི་ལྔ་ཡོད་དེ་ནོག། ཀ་བོ་འཇིག་རྟེན་ནི་ནང་ང་ཚང་མ་སང་ཉུང་ཤོས་ཨིན་ནོག། ཡང་བུད་ཁན་ནི་ཆུ་ཚོད་24རིང་ལ་ཀོ་བིཌ་ནད་པ་217གྲོངས་ཤེས་དང་མཉམ་པོ་ནད་པ་གྲོངས་ཁན་གུན་ནི་གྲངས་ཀ་1,049,435ལེབས་ཏེ་ནོག། Indian Council of Medical Research ICMR རི་བཤད་ཁན་ནང་བཞིན་བུད་ཁན་ནི་ཆུ་ཚོད་24རིང་ལ་མི་འདའ་900,058ལ་ཀོ་བིཌ་བརྟག་དཔྱད་བཅོས་ཏེ་ནོག། འི་བོ་དང་མཉམ་པོ་དག་ས་ཚུག་པ་ཀོ་བིཌ་བརྟག་དཔྱད་17,000,048བཅོ་ཚར་ཏེ་ནོག། བྷ་ར་ཏི་ཡ་ཇ་ན་ཏ་ཡུ་ཝ་ཀེར་ཡུ་ནིཊ་དི་སག་ཏི་སྒམ་ཡུལ་ལི་གཟིགས་སྐོར་མཛད་དེ་སྔོན་ལ་ཐུགས་ཏེ་ཨིན་ཁན་ཨ་བི་ལེ་ཞི་ཀ་གོ་སྒྲིག་ཁག་ཅན་ནི་ཅ་ལག་གེས་ཀ་ནེག་ཤན་དང་གོས་ལག་སལ་ཏེ་ནོག། དེ་རིང་ངི་འི་གཟིགས་སྐོར་དང་མཉམ་པོ་སག་ཏི་སྒམ་ཡུལ་ལི་ངལ་བ་ཅན་དགོས་འདོམས་ཅན་གུན་ནི་འདོད་དོན་གུན་འདྲ་འདྲ་སོང་སྟེ་ནོག་ཞུ་དུག། ཨིན་ན་ཙོགས་ལ་ཨིས་དེས་དང་ཧོ་ཟིང་ཀོལ་ནི་ཀ་བདུན་ཕྲག་གཉིས་སི་སྔོན་ལ་ཁོང་གཟིགས་སྐོར་མཛད་དུས་སྟབས་ཡར་བཏང་ཁན་མེད་ཁན་དགུང་ལོ་སྐྱོད་ཁན་ཨ་བི་ལེ་གཉིས་ལ་གོ་སྒྲིག་ཁག་ཅན་ནི་ཅ་ལག་གུན་སལ་ཏེ་ཨིན་ནོག། ཨིན་ན་རིང་ལ་ཀེརས་ཡུ་ནིཊ་དི་སྡེ་ཨིན་ན་ན་སེ་ཀ་དང་མཚན་ལ་ཁང་པ་མེ་བཞེན་ཁན་ནང་ཚང་དང་ཐུག་སྟེ་ཁོང་ང་ཅི་ཉན་ནི་རོགས་སལ་ཅེས་སང་བློ་ཁེལ་སལ་ཏེ་ཨིན་ཞུ་དུག། Chief of Defence Staff General Bipin Rawat དི་ཨ་རུ་ན་ཅལ་པར་དེཤ་སི་ནང་ང་ས་མཚམས་སི་ཉེ་འཁོར་རི་གནས་ས་གུན་ནི་གཟིགས་སྐོར་མཛད་དེ་དངོས་པོའི་ས་མཚམས་སི་རི་མིག་ག་གནས་ལུགས་སི་ལྟ་རྟོག་ཚད་ལེན་ན་མཛད་དེ་ནོག། དག་སའི་གནས་ལུགས་སི་ཀ་ཀོར་རི་GOC AVSM SM VSM Lieutenant General RP ཀ་ལི་ཡ་ཏ་དང་གཞན་དམག་མིའི་ཀ་མན་ཌར་གུན་ནི་ཞིབ་གསལ་བཤད་ད་མཛད་དེ་ནོག། ཁོང་ངི་སུ་བན་སི་རི་ཡུལ་ལྗོངས་སི་གཟིགས་སྐོར་མཛད་དེ་ས་མཚམས་སི་ཀ་སྐོས་ཏེ་ཡོད་ཁན་ཁྱོག་ཐོང་གུན་དང་མཉམ་པོའང་མཇལ་འཕྲད་མཛད་དེ་ནོག། གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབས་ཏེ་གསན་ན་མཛད། Drugs Controller General of India ཕྱོགས་ནེ་ཀོ་བིཌ་19ཝེག་སིན་གཉིས་ཀོ་བི་ཤིལཌ་དང་ཀོ་བེག་སིན་དུས་སྐབས་ཟུར་པའི་ནང་བཀོལ་ནང་འགྲིག་ཅེས་སི་གནང་བ་སལ་ཏེ་ནོག། ཀོ་བིཌ་ཝེག་སིན་གཉིས་དུས་སྐབས་ཟུར་པའི་ནང་བཀོལ་ནང་འགྲིག་ཅེས་སི་གནང་བ་ཐོབ་ཁན་བོའི་ཀ་སྲིད་བློན་ནི་རྒྱ་གར་ཀོ་བིཌ་ནད་མེད་ཁན་དང་ཁམས་བཟང་ཅན་གྱུར་ཅེས་སི་ལམ་མི་ཀ་ལེབས་ཏེ་ནོག་མོལ་ཏོག། རྒྱལ་ཁབ་བི་ནང་ཀོ་བིཌ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96དང་བཅུ་ཟུར་བརྒྱ་གཅིག་དང་བཅུ། ཡང་ལ་དྭགས་སི་ནང་ཀོ་བིཌ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་96གི་ཀ་ཡོད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན་ཀ་ས་ཏ་འགྲེལ་བཤད་གསན་ན་མཛད།